ଗାଡ଼ି। ଏ ମୁଇଁ କାଁ କରମି ଶ୍ୱଶୁର ଘରର ଗାଡ଼ି ରେ। ଆରେ ମାଇଝି ତ ମୋର ହିରୋ ହୁଣ୍ଡା ଗାଡ଼ି। ଆଜିକାଲିର ପିଲାମାନେ ମାଇଝି ଦେଖି ଯାଏସନ୍, ଗାଡ଼ି ନାଇଁ ବେଲେ ବିହା ନାଇଁ ହେସନ୍। ଆରେ ମୋର ଗାଡ଼ି ସବୁବେଲେ ଫିଟ୍ କରି ଅଛେ ରେ। ଭକତରେ ତୁ ଗୁଟେ ଠାକୁର, ସତ କହ କାଳିଆ ତୁ ହବୁ କାହାର? ହବୁ ତୁହି ଯଶୋଦାର, ହବୁ ତୁହି ଯଶୋଦାର ନା ଦେବକୀର। ଗଲାନ ଗୋ ବରାତି ଆଇବେ ଖାଲି। ହୋଟେଲ ନ ଖାନା ପିନା, ସ୍କୁଟି ନ ଆନା ଜାନା ଭୁଲି ଯିବ ଗୋ ରସିଆ। ମତେ କେବେ ଭଲ ପାଉଥିଲ ବୋଲି ଗୋ ନାଇଁ କରବ ଗୋ ହୁରିଆ। ହୋଟେଲ ଥି ଖାନା ପିନା, ସ୍କୁଟି ନ ଆନା ଜାନା ଭୁଲି ଯିବ ଗୋ ରସିଆ। ହ୍ୟାଲୋ ଭାଇ, ନମସ୍କାର ଦର୍ଶକ ବନ୍ଧୁ, welcome back my YouTube channel BN Creation। ଆଜିର ଏ ଫ୍ରେଶଲି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଯେନ୍ ବାମନୀବେଡ଼ା ନାଟ ଜାମପଡ଼ା ନେ ହେଇଥିଲା ଗଣେଶ ପୂଜା ଉପଲକ୍ଷେ, ତ ଆସୁନ୍, ସେନର୍ କମିଟି ଭାଇମାନେ ଅଛନ୍, ତାଙ୍କର କିଛି ପ୍ରତିକ୍ରିୟା ନେମା, ନାଟ କେତେ ଭଲ୍ ଲାଗଲା। ଆରୁ ଏନ୍ତା ଭିଡ଼ିଓ ସେନେ କଣ୍ଟିନ୍ୟୁ ଲାଗି ରହିଛନ୍ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଦେଖି ପାରୁଥିବେ କମିଟିର ଭାଇମାନେ ଅଛନ୍। ତ ବାମନୀଗୁଡ଼ା ନାଟକେ ମାସେ ଆଗରୁ କଣ୍ଟାକ୍ଟ କରିଥିଲେ, ତ ଆଜି ସେ ନାଟଟା ହେଇଗଲା। ତ ସେମାନେ କେତେ ଖୁସି ଅଛନ୍, ତାଙ୍କର କିଛି ପ୍ରତିକ୍ରିୟା ନେମା। ତ ଦାଦା ଭାଇମାନେ, ସବକେ ମୋର ଗୁଡ୍ ମର୍ଣ୍ଣିଂ। ତ ଆଜି ବାମନୀଗୁଡ଼ା ନାଟ ଆପଣଙ୍କର ଗାଁନେ ହେଇଥିଲା, କେତେ ଖୁସି ଲାଗଲା? ବହୁତ ଖୁସି ଲାଗଲା। ବହୁତ ଖୁସି ଲାଗଲା। ଆରୁ କାଣା କାଣା ଅସୁବିଧା ହେଲା ସେଟା ବି ଜନ, ଯେନ୍‌କି ଆମେ ସୁଧରେଇ ନେମୁ। ହଁ। ତ ହଁ। ତ ଭଲ୍ ଲାଗଲା ନା? ବହୁତ ଭଲ୍ ଲାଗଲା। ଆମେ ବାମନୀଗୁଡ଼ା ନାଟ ଆମର ନି ଦେଖିଥି ଆଜ୍ଞା, ଆମ ଆଖେ ପାଖେ। ହଁ। ଆମେ ନାଁ ଗୁଟେ ଶୁଣିକରି ଯାଇଥିନୁ। ହଁ। ସେତ୍କି ଆମର ଗାଁନେ ଆସିକରି ଗୁଟେ କଲା ଦେଖାଲେ, ସେତ୍କି ଆମକେ ଖୁସି ହେ। ତ ଏତ୍କି ଆମର ଧନ୍ୟବାଦ। ହଁ, ହଁ। ଆପଣ କେନ୍ତା ଲାଗଲା କେନ୍ତା କହିଦଉନ୍। ଆଜ୍ଞା, ଭଲ୍ ଲାଗଲା ଯେ ଆମେ ବି କହୁଛୁ ନା ଆରୁ। ହଁ, ହଁ। ତ ଏନ୍ତା ବାମନୀଗୁଡ଼ା ନାଟକେ ସପୋର୍ଟ କରନ୍, ଭଲ ପାଇବା ଦେନ୍, ଯେନ୍‌କି ଆଗକେ ନାଁ କରବା। ତମର କମିଟି ତରଫରୁ କିଛି ଆଶୀର୍ବାଦ। ଆଗକେ ବଢୁ, ଆଗକେ ବଢୁ ବୋଲଛୁ ନା ଆଜ୍ଞା, ଆର୍ କେନ୍। ହଁ, ହଁ, ଧନ୍ୟବାଦ ଆଜ୍ଞା। ଆପଣମାନଙ୍କର ବି କଲା ବଞ୍ଚି ରହୁ। ହଁ, ହଁ। କଲା ଥିଲା ଲୋକ କଲା ଦେଖି ପାରବେ, କଲା ନି ଥିଲା ଲୋକ କଲା ନି ଦେଖି ପାରବେ। ବହୁତ ସୁରୁଖୁରୁ ନାଟଟା ଦେଖଲା। ମା ମାନେ ବି ବଢିଆ କିନା ସକାଳ ପା ପତେ ଦେଖଲେ। ତ ବହୁତ ବଢିଆ ଲାଗଲା। ଆପଣଙ୍କର ଗାଁ ଲୋକ ବି ବହୁତ ମାନ ସମ୍ମାନ ଦେଇକରି ଖାନା ପିନା ସାଙ୍ଗେ ରହବା ପଢବା ଲାଗି ବହୁତ ସୁବିଧା କଲେ, ବହୁତ ଖୁସି ଲାଗଲା। ଆରୁ କମିଟି ଭାଇ ମାନକେ ହ୍ୟାଟ୍ସ ଅଫ୍। ତ ବହୁତ ବହୁତ ଧନ୍ୟବାଦ, ଯେତେ ଏତି ସେଫ୍ଟି ନା ଆମର କଳାକାର ମାନକେ ରଖି କରି ଖାନା ପିନା ଦେଇ କରି କଲା ପ୍ରଦର୍ଶନ କଲେ, ସକାଳ ପା ପତେ ଏନ୍ଜୟ କରି ନାଚି ଡେଇଁ କରି ଦେଖଲେ, ସେ ବିଷୟ କାଣା କରବେ? ସେ ବିଷୟ ନେ ବେଲେ ଆମେ ଆପଣ ଆସିଲେ ଆମର ଗାଁକେ ଠିକ୍ ଟାଇମରେ କଲା ଦେଖଲେ, ଆମେ ସୁବିଧା କଲୁ, ବର୍ଷା ପାଣି ପାଗ ବି ଅଲଗା ଥିଲା, ଆମକେ ସେଟା ବି ଆମକେ ସାଥ ଦେଲା। ହଁ, ହଁ। ସେଥିରେ ବି ଆମେ ବହୁତ ବହୁତ ଧନ୍ୟବାଦ। ହଁ, ଧନ୍ୟବାଦ ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଦେଖି ପାରୁଥିବେ, ନାଟ ସରଲା ପରେ ଖୋଲାଖୋଲି ଚାଲିଛେ। ତ ଇଆଡ଼େ ଆମର ସାନ ଦା, କେନ୍ତା ଦା, ଭଲ୍ ଅଛ? ଭଲ୍। ତ ଆଜି ପ୍ରୋଗ୍ରାମ କେନ୍ତା ହେଲା? ପ୍ରୋଗ୍ରାମ ବହୁତ ବଢିଆ ହେଲା ନା। ବହୁତ ବଢିଆ ହେଲା। ହଁ, ସକାଳ ତକ ବି ଦର୍ଶକ ଥିଲେ, ଏବେ ତକ ବି। ତ କେବେ ତ ଆମେ ନାଇଁ ଦେଖିଥି ଆମର ସାଉଣ୍ଡ ଓନର କେ, ତ ଆଜି ଦେଖଲୁ, କେତେ ଖୁସି ଲାଗଲା? ଆଜି ତ ବହୁତ ବଢିଆ ଲାଗଲା। ହଁ, ହଁ। ପୁରା ଦିଲ କେ ଛୁଇଁଲା ପର ଲାଗୁଥିଲା ଆଜି ନାଟ। ଦିନ କେ ଦିନ ମଡେଲିଂ ଚେଞ୍ଜ ହେଇଛି ନାଟ। ତ ଦେଖି ପାରୁଥିବେ ଦର୍ଶକ ବନ୍ଧୁ, ଯେନ୍ କି ଗାଁର କମିଟି ଏବର ପତି ବି ନାଇଁ ଯିବାର ତା ନାଟକେ ଯେତେ ଭଲ ପାଇବା ଦେଇଥିବେ। ତ ଇଆଡ଼େ ଆମର ଅଛନ୍ ସାଉଣ୍ଡ ବାଲା, ସାଉଣ୍ଡ ମାଷ୍ଟର ଜିତେନ। ହାଏ। କେନ୍ତା ଅଛ? ଭଲ ଅଛି। ଭଲ ଅଛ? ଯେ ନାଟ କେନ୍ତା ହେଲା? ନାଟ ଭଲ ଲାଗଲା, ମୁଇଁ ଟିକେ ଶୋଇଥିଲି। ଶୋଇଥିଲ? କେନ୍ତା ଶୋଇଛ? ସକାଳ ପବତ୍ର ବାଲା। ସକାଳ ପବତ୍ର ଶୋଇଥିଲି, ରେଷ୍ଟ ଟିକେ ନେସି ହେଲେ ବୋଲି। ହଁ, ହଁ। ତ ଆମର ସବୁଦିନ ଅଛି ନିନ୍ଦ୍ରା। ଆମର ସାଉଣ୍ଡ ବାଲା ବହୁତ ଭଲ। ତ ବହୁତ ବଢିଆ ସେ ସାଉଣ୍ଡ ଚଲାସନ୍, ବହୁତ ଖୁସି ଲାଗ୍ସି। ଆର୍ ସବୁ ଲୋକ୍ ସନ୍ ମିଶିକରି ଥିସନ୍। ଖୁବ୍ ଭଲ। ତ ଯିମା ଡ୍ରେସିଂ ରୁମ୍ କେ। ଦର୍ଶକ ବନ୍ଧୁ, ଭିଡ଼ିଓ ସେନେ ତ କଣ୍ଟିନ୍ୟୁ ଲାଗି ରହିଥନ୍। ତ ଆମର ବାମନୀଗୁଡ଼ାରୁ ବି ନାଟ ଦେଖି ଥିଲେ, ସେମାନଙ୍କର କିଛି ପ୍ରତିକ୍ରିୟା ନେମା। ହଁ, ବାମନୀଗୁଡ଼ାରୁ ବି ନାଟ ଦେଖି ଥିଲେ ଆମର ବବା ମାନେ। ନାଟ ଦେଖଲା, କେତେ ଖୁସି ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା? ଭଲ୍ ଲାଗଲା। ହଁ, ହଁ। ଆମର ଭିଲେନ, ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। Good morning. Good morning sir. ଭଲ୍ ଅଛ? ଭଲ୍ ଅଛେ ଆଜ୍ଞା। ହଁ, ହଁ। ଯେ ଆଜି ନାଟ କଲ, କେତେ ଖୁସି ଲାଗଲା? ବହୁତ ବହୁତ ଖୁସି ଆଜ୍ଞା। ବହୁତ ଖୁସି। ଆଜ୍ଞା। ଲୋକ୍ ବି ଜମିଥିଲେ। ହଁ। ଲୋକ୍ ବି ବହୁତ ଥିଲେ ସାର୍। ଲୋକ୍ ବି ବହୁତ ଜମିଥିଲେ। ହଁ, ହଁ। ଆମର ପ୍ରାଣ ବନ୍ଧୁ କାଣା କହେବେ? ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଭଲ୍ ଅଛ? ହଁ ସାର୍, ଭଲ୍ ଅଛି। ହଁ, ହଁ। ଯେ ଆଜି ନାଟ କଲ, କେତେ ଖୁସି ଲାଗୁଛେ? ବଢ଼ିଆ ଖୁସି ଲାଗଲା ଆଜ୍ଞା। ପୁରିଆ ଯାତ୍ରା ପଡ଼ିଆ ଏତ୍କି ଲୋକ୍ ଥିଲେ ଯେ, ଯେତ୍କି ଦର୍ଶକ ଥିସନ୍ ହେତ୍କି ନାଟ କରବାକେ ଭଲ୍ ଲାଗ୍ସି। ଆର୍ ଦର୍ଶକ ଆର୍ ମା ମାନେ ତ ସକାଳ ପାବତ ରହିଥିଲେ ନାଇଁ? ହଁ, ସମସ୍ତେ ରହିଥିଲେ। ହଁ, ହଁ। କିଏ ବି କେନ୍ ଆଡ଼େ ଯାଇନି। ହଁ। ଆଉ ସେମାନେ ବି ନାଟରେ ମୋରାଲିଟି ବୁଝି ପାରଲେ। ହଁ, ହଁ। ଆରୁ ଆମର୍ ନାଟକ ଭାଇମାନେ ବି ଯେତ୍କି ଥିଲେ, ଆମର୍ ରୁଲର ଭାଇମାନେ, ଦର୍ଶକ ଯେତ୍କି ଥିସନ୍, ରୁଲରକେ ହେତ୍କି ମଜା ଲାଗ୍ସି ରୁଲ୍ କରବାର୍ ଲାଗି। ସେଥିର୍ ଲାଗି ନାଟକଟେ ଭଲ୍ ପରଫରମାନ୍ସ ହେଲା ଆଜି। ଠିକ୍ ଅଛି, ଠିକ୍ ଅଛି। ଇଆଡ଼େ ଅଛନ୍ ଆମର୍ ରାନୀ ମା ଆର୍ ଆମର୍ ବବା ଗୁଟେ। ହଁ ବବା, ନମସ୍କାର। ନାଟ ଦେଖି ଥିଲ? ହଁ? ଲାଜୁଛେ। ତ ଆମର୍ ରାନୀ ସନ୍ କଥା ହେମା। ଆଜ୍ଞା, ଗୁଡ୍ ମର୍ଣ୍ଣିଂ। Good morning sir. ଭଲ୍ ଅଛ? ପୁରା ଭଲ୍ ଆଜ୍ଞା। ହଁ, ହଁ। ଦେହ ଭଲ୍ ନାଇଁ ଥାଇ ଯେ? ଦେହ ଟିକେ ମତେ କାଲିଠାରୁ ଟିକେ ଜର୍ ହଉଛେ ସାର୍। ହଁ, ହଁ। ତ ସାତ ଆଠଟା ପ୍ରୋଗ୍ରାମ କଲା ପରେ ଟିକେ ଦେହ ଟିକେ ଅସୁସ୍ଥ। ଆଜ୍ଞା, ପାଣି ଇନର ପାଣି ହେଲା ପରେ ତ ଟିକେ ପ୍ରୋବ୍ଲେମ ବାହାରୁଛେ ତ ଆଜ୍ଞା। ଦର୍ଶକର ଆଶୀର୍ବାଦ ଅଛି ଆଜ୍ଞା। ଆଜ୍ଞା, ଦର୍ଶକର ଆଶୀର୍ବାଦ ଆଉ ଯେତ୍କି ଆମକେ ଭଲ ପାଇବା ଦେଇଛନ୍ ଆମର ବାମନିଗୁଡ଼ା ଟିମ୍ ବି। ଆଉ ବିଶେଷ କରି ତ ଅଧିକ ଭଲ ପାଇଛେ ମୁଇଁ ମୋର୍ ବିଏନ୍ ସାର୍ କେ। Thank you. ସେଟା ମୋର୍ ବନ୍ଧୁ ହେ। Accept you. ଆଉ ତାଙ୍କର ବିଷୟରେ ତ ସବୁ ଜାଣିଛନ୍। ଆମର୍ ଚାରିଗଡ଼ର ସମସ୍ତେ ଲୋକ୍ ଜାଣିଛନ୍ ଯେ ବିଏନ୍ ବୋଲିକରି। ହଁ। ଆଉ ଅଧିକ କାଣା କହିବି ତ ସାର୍? ଆପଣକେ ବି ଜାଣିଛନ୍ ଆଜ୍ଞା, ଆପଣ ଗୋଟେ ମହାରାନୀ, ଗୋଟେ ନାଟ୍ୟ ଜଗତର ଗୋଟେ ଦବଦବା ରାନୀ ଗୋଟେ। ତ ଆପଣର ଆଶୀର୍ବାଦରୁ ଏକା ଜାଣିଛନ୍। ହଁ, ହଁ। ତ ଠିକ୍ ଅଛେ ଆଜ୍ଞା। ଆମକେ ଲୋକଲୋଚନକେ କିଏ ଆଣିଛେ? ଆପଣ ମାନେ ଏକା ଆଣିଛନ୍। ମୁଇଁ ନାଇଁ ଆନି ଆଜ୍ଞା, ବାକି ଯେନ୍କି ଅଡିଏନ୍ସ ଆନିଛନ୍, ଅଡିଏନ୍ସ ଦ୍ୱାରୁ ଆମେ ଯେନ୍କି ସୋସିଆଲ ମିଡିଆନୁ ଯେନ୍କି ଲୋକଲୋଚନକେ ଆନୁଛୁଁ। ସେଟା ଏକା ଲୋକଲୋଚନକେ ଆଣିଛନ୍। ହଏ, ହଏ। ଇଟା ଗର୍ବ ଆଉ ଗୌରବର କଥା। ଆଜ୍ଞା। ତ ଆଜି ଯେନ୍ ପ୍ରୋଗ୍ରାମ ହେଲା, କେତେ ଖୁସି ଲାଗୁଛେ? ଆଜି ପ୍ରୋଗ୍ରାମ ତ ଦର୍ଶକ ବି ବହୁତ ଥିଲେ ସାର୍। ଏବେ ପ୍ରୋଗ୍ରାମ ଲାଷ୍ଟ ହେଇଛେ ଆମରଟା। ହେଥିଲାଗି ବହୁତ ଖୁସି ଲାଗଲା। ଆଜି ଦର୍ଶକ ବହୁତ ଭଲ ଥିଲେ। ହଁ, ହଁ। ଧନ୍ୟବାଦ ଆଜ୍ଞା। ଆଜ୍ଞା ସାର୍। ନମସ୍କାର। ନମସ୍କାର। ଆମର ବିଏନ୍ ଆଜ୍ଞା ଚ୍ୟାନେଲକେ ପୁରା ଆଗକେ ବଢ଼ାଅନ୍, ସପୋର୍ଟ କରନ୍, ସେୟାର କରନ୍, ଲାଇକ୍ କରନ୍। ନମସ୍କାର। ଧନ୍ୟବାଦ। ବେଲ୍ ଆଇକନ୍କେ ପୁରା ଦବାବାଟା ନାଇଁ ଭୁଲନ୍, ଏତିକି ମୋର ଅନୁରୋଧ। ଧନ୍ୟବାଦ ଆଜ୍ଞା। Sir, thank you. ଦର୍ଶକ ବନ୍ଧୁ, ଦେଖି ପାରୁଥିବେ ଆମର ମାମୁଁ, ସେ ଜଣେ ମ୍ୟୁଜିକ୍ ସାଇଣ୍ଟିଷ୍ଟ କହିଲେ ଚଲବା। ତ ମାମୁଁ, ନମସ୍କାର। ନମସ୍ତେ ଜାନସନ୍, ନମସ୍କାର। ତ ପହିଲା ଆପଣଙ୍କର ପରିଚୟ ଟିକେ ଦିଅନ୍, ଯେହେତୁ ଆମେ ଜାନିଛୁ, ଅଡିଏନ୍ସ ତ ଅଧା ଲୋକ ଜାନି ବି ଥିବେ, ନାଇଁ ବି ଜାନିଥିବେ। ନାଇଁ, ମୋର୍ ଗାଁ ହେଲା ମାଟି। ହଁ। ମୋର୍ ନାଁ ନୃପମଣି ସୁନାନୀ। ହଁ। ତ ଅନେକ କଳାକାର ନାଟ୍ୟ ଜଗତରେ ସମସ୍ତେ ଜାଣସନ୍। ହଁ, ହଁ। ତ ମୁଇଁ ଶୁଣଲି ଯେ ବାମନିଗୁଡ଼ା ନାଟ୍ ଭଲ୍ ହଉଛେ ବୋଲିକିରି, ମୁଇଁ ଦେଖି ନି ଥାଇ। ହଁ, ହଁ। କିନ୍ତୁ ଲୋକଙ୍କର ମନରେ ହଉଥିଲା, ସତେ ଭଲ୍ ହଉଛେ କାଁ ବୋଇଲେ, ମୁଇଁ ଆଜି କାଇଁ ଦେଖୁଛେ ମାଟି ଗାଁରୁ ଜାମପଡ଼ା। ଜାମପଡ଼ା। ହଁ। ଡହଗାଁ ଜାମପଡ଼ାକେ ଦେଖବା ପାଇଁ ଆସିଲି ଯେ ଖୁବ୍ ଖୁସି ଲାଗଲା। ଖୁବ୍ ଖୁସି ଲାଗଲା। ହଁ। କଳାକାର ମାନେ ସଙ୍ଗେ ମିଶିଲେ। ହଁ, ପୁରା ମସ୍ତ ଲାଗଲା। ମସ୍ତ ଲାଗଲା। ହଁ। ହଁ। ତାପରେ ଜାନଲି ଯେ ଆକ୍ଚୁଆଲି ବଢ଼ିଆ। ଯେ ଇ ବର୍ଷ କେନ୍ ପାର୍ଟି ନା କାମ କରୁଛନ୍? ମୁଇଁ ଏବେ ବର୍ତ୍ତମାନ ବାଙ୍କ ପଲାସରେ ଅଛେଁ, ଶଙ୍କର ମାଝୀ ତାଙ୍କର ନାଟରେ ଅଛେଁ। ହଁ। ଯେ କାଣା, ଭଲ ହଉଛେ। ସେନ କାଣା କାମ କରୁଛ? ସେନ ନାଲ ବଜଉଛେଁ, ନାଲ ବଜଉଛେଁ। ହଁ, ହଁ। ହଏ। ତ ଗୀତ ଗୁତା ବି ଜାନସ କେଁ? ଗୀତ ଗୁତା ନା, କିଛି ନାଇଁ ଜାନେ। ହଁ, ହଁ। ତ ବହୁତ ଭଲ ଲାଗଲା ମାମୁଁ, ତ ତମର ସାଙ୍ଗେ ଟିକେ ମିଶିକରି ବହୁତ ଖୁସି ଲାଗଲା, ଧନ୍ୟବାଦ। ତ ବନ୍ଧୁ, ଯେନ୍କି ବାମନିଗୁଡ଼ାର ଷ୍ଟାର ହିରୋ, ତ ଆଜି ପ୍ରୋଗ୍ରାମ ବିଷୟରେ କାଣା କହେମା? ନମସ୍କାର ଦର୍ଶକ ବନ୍ଧୁ, ସର୍ବପ୍ରଥମେ ଆପଣମାନକେ ଆଉ ବିଏନ୍ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣକେ ସ୍ୱାଗତ। ଆଉ ମତେ ବି ତାଙ୍କର ଚ୍ୟାନେଲ୍ରେ ସ୍ୱାଗତ କରିଥିବାରୁ ଧନ୍ୟବାଦ। ଧନ୍ୟବାଦ। ଆଉ ଆଜିର ପ୍ରୋଗ୍ରାମଟା ବହୁତ ବଢ଼ିଆ ହେଲା। ବହୁତ ବଢ଼ିଆ, ଯେନ୍ଟାକି ଏତେ ବଡ଼ ଫିଲ୍ଡ, ଖୋଲା ଜାଗାରେ ଫେର୍ ଆମ କାଣା ନୁ ଯେତ୍କି ପାର୍ଟିଅରକେ କହିବି, ବହୁତ ସୁନ୍ଦର ଭାବରେ ତାଙ୍କର ପରଫର୍ମାନ୍ସ କଲେ। ହୟତ କେତେ ଲୋକେ ଖାସ କରି ଜର୍ ବି ହଉଛି, ଜର୍ ଥିବା ବାଦରେ ବି ଆସିକରି ଯେନ୍ ପ୍ରୋଗ୍ରାମ କଲେ, ବହୁତ ସୁନ୍ଦର, ବହୁତ ମଜା ଆସଲା। ଆଉ ବହୁତ ବଢ଼ିଆ ଲୋକ, ଦର୍ଶକ ବି ବଢ଼ିଆ ଦେଖୁଥିଲେ। ନାଇଁ, ଅଡିଏନ୍ସ ତ ବଢ଼ିଆ ଥିଲା। ଆଉ ମ୍ୟୁଜିକ୍ ଯେତ୍କି ବେଲେ ସମ୍ବଲପୁରୀ ବାଜେ, ସବୁ ବାଟେ ଲୋକ ନାଚନ୍, ମଜା ଲାଗୁଥିଲା। ତ ଆଜି ଦର୍ଶକ ମାନକେ ଆର୍ କାଣା କହେବା? ଦର୍ଶକ ମାନେ ତ ହଉଛନ୍ ଆମର ଲାଗି ଭଗବାନ ହେ। ଆଉ ତାଙ୍କର ଭଲ ପାଇବା ନାଇଁ ଥିଲେ ହୟତ ଆମେ ପରଫର୍ମାନ୍ସ ନାଇଁ ବି କରିପାରତୁ। ଯାତ୍ରୀ ନାଇଁ ଥିଲେ ଯାତ୍ରା ନାଇଁ ଜମେ। ଯାତ୍ରୀ ନାଇଁ ଥିଲେ ଯାତ୍ରା ନାଇଁ ଜମେ ଆକ୍ଚୁଆଲି। ଆଉ ସେମାନଙ୍କର ପ୍ୟାର, ଭଲ ପାଇବା ଆଉ ତାଙ୍କର ଯେନ୍ ଆମର ଉପରେ ସହାନୁଭୂତି ଅଛେ, ସେଥିଲାଗି ମୁଇଁ ବହୁତ ଖୁସି। ଆଉ ସବକେ କହିବି କି ଧନ୍ୟବାଦ ଦିଲ୍ ସେ। ଆଉ ବହୁତ ସୁନ୍ଦର ଭାବରେ ଆପଣମାନେ ପ୍ରୋଗ୍ରାମ ଦେଖୁଥିଲେ, ଯେତେ ବି ଦେଖୁଥିବେ ବିଏନ୍ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍, ଆଉ ଆମର ଏ ପାଖର ପାଖର ଯେତ୍କି ବି ଥିଲେ, ଯେତ୍କି ବି ଆମର ଅପଡେଟ୍ ଦେଖିକରି ଆସିଥିଲେ ଦର୍ଶକମାନେ ଦେଖି, ସମସ୍ତଙ୍କୁ। ତ ଆଜି ଯେନ୍ ଯମୁନାମାଲ ସାରିଲା ପରେ ବାମନିଗୁଡ଼ା ନା ଆସଲା, ଏଇ ଗାନା ବି ଆପଣକେ ଚିହ୍ନଲା କି କେନ୍ତା? ବହୁତ, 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 ବହୁତ। ସମସ୍ତେ କହନ୍ କି ବିଜୟ ଭାଇ, ବିଜୟ ଭାଇ। ତ ପ୍ରଶ୍ନ ଆସୁଛେ କି କାଁ ଯେ ତମେ ଯମୁନାବାହାଲ ଛାଡ଼ଲ? ଯମୁନାବାହାଲ ଛାଡ଼ବାର କିଛି କାରଣ ନାଇଁ ନା କି ଯମୁନାବାହାଲ କାଁ ଯେ ଛାଡ଼ଲ ବୋଲିକରି ସମସ୍ତେ ପ୍ରଶ୍ନ କରୁଛନ୍। ତ ଯମୁନାବାହାଲ ଯେନ୍ ଗାଁ ଗଲେ ବି ଆପଣଙ୍କର ଫ୍ୟାନ୍ ଫଲୋଇଂ ବେଶୀ ବାଢୁଛନ୍। ହଏ, ହଏ। ତ ଠିକ୍ ଅଛି ଦାଦା, ଧନ୍ୟବାଦ। ଚଲବାଟା, ନାଇଁ କି? ଧନ୍ୟବାଦ ଦାଦା, ପଦେ କହିଦେଇଥିବାରୁ। ଗୋଟେ ଜାଗାରେ ରହିଲେ ବି। ତ ଦର୍ଶକ ବନ୍ଧୁ, ଯେନ୍ କି ଆମର ଧର୍ମନଗରୀର ରାଜା ଅଛନ୍, ଆଉ ସେ ଜଣେ ବ୍ୟାକଗ୍ରାଉଣ୍ଡ ସିଙ୍ଗର। ତ ଆଜି ଯେନ୍ କି ଜାମପଡ଼ା ନେ ପ୍ରୋଗ୍ରାମ କଲା, କେତେ ଖୁସି ଲାଗଲା? ଆଜି ତ ଆଜ୍ଞା ବହୁତ ଖୁସି ଲାଗଲା, ଦର୍ଶକ ବି ବହୁତ ମାତ୍ରାରେ ଥିଲେ, ଆଉ ଫିଲ୍ଡ ବି ବହୁତ ସୁନ୍ଦର, ଆଉ ସ୍ପେସ୍ ବଢ଼ିଆ ଥିଲା। ଦର୍ଶକ ବି ଆଜି ଫୁଲ୍ ଏନ୍ଜୟ ଦେଖି କରିକିନା ନାଟ ଦେଖିଛନ୍। ଯେନ୍ କି ଗଣେଶ ପୂଜା ମାହୋଲ ଚାଲିଛେ। ଆଜ୍ଞା। ସିଜନ ଚାଲିଛେ। ଆଜ୍ଞା। ତ ପ୍ରୋଗ୍ରାମ ମାନେ କରୁଛନ୍, 8ଟା 10ଟା ପ୍ରୋଗ୍ରାମ କଲେ ନା, କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆମେ ଦେଖୁନ୍ ନୂଆ ପାର୍ଟି, ପ୍ରୋଗ୍ରାମ ମିଲୁଛେ ଆମକେ, କରି ଚାଲିଛୁଁ। ଆଉ ଆମକେ ଖୁସି ବି ଲାଗୁଛେ ପ୍ରୋଗ୍ରାମ କରବାର୍ ଲାଗି। ସେ ଭିତରେ ଦେହି କେନ୍ତା, ଭଲ୍ ରହୁଛେ, ଖରାପ ରହୁଛେ? ଆମର ପିଲାମାନଙ୍କର ଗୁଟେ ଦୁଇଟା ଲୋକର ଦେହ ବହୁତ ଖରାପ ଅଛି। ଫେର୍ ବି ସେମାନକେ ଇଞ୍ଜେକ୍ସନ ପତର ଦେଇ କରି ବି ପ୍ରୋଗ୍ରାମ କରବାର୍ ପଡୁଛେ। କେନ୍ ଅଡ଼ିଏନ୍ସ ମାନକେ, ଅନୁଷ୍ଠାନକେ ନିରାଶ କରବାର୍ ନା କମିଟିକେ। ଆଜ୍ଞା। ଏବେ କମିଟିକେ ନିରାଶ କରମୁ ବେଲେ ଠିକ୍ ନାଇଁ ହୁଏ ବୋଲିକରି ଆମେ ଆଡ଼ଜଷ୍ଟ କରି କରି ବି ଏଟା ନାଟ ଚଲେଇଛୁଁ ଆରୁ। ହଁ, ହଁ। ତ ଅଡ଼ିଏନ୍ସକେ କାଣା କହେବା? ଅଡ଼ିଏନ୍ସ ମାନକେ ତ ଆଜ୍ଞା ଯାହା କହିବି ବେଲେ ଅଡ଼ିଏନ୍ସ ଏନ୍ତା ଭଲ ପାଇବା ଦଉଛନ୍, ଆଉ ଆମର୍ ନାଟ ଏନ୍ତା ଆଗକେ ଆଗକେ ବଢ଼ି ଚାଲୁ। ଆରୁ ସୋସିଆଲ ମିଡ଼ିଆ ନେ ଯେନ୍ ଚାଲୁଛେ ମୋବାଇଲ ମାନକେ, ୟୁଟ୍ୟୁବ ନେ? ୟୁଟ୍ୟୁବ ସୋସିଆଲ ମିଡ଼ିଆରେ ଯେନ୍ଟା ଚାଲିଛେ, ସେଟା ମାନେ ଦର୍ଶକ ବନ୍ଧୁ ମାନେ ସବୁ ଦେଖୁନ୍ ଆଉ କମେଣ୍ଟ ମାନେ ଦିଅନ୍। ନାଟ ମାନକେ ଭଲ ପାଇବା। ନାଟ ମାନକେ, ଆମର୍ ନାଟକେ ଭଲ ପାଇବା ଦିଅନ୍। ଆଉ କାଣା କହିବି ସାର୍? ଆର୍ ଭଲ୍ ଲାଗୁଛେ ବୋଲେ ଯୋଗାଯୋଗ କରୁନ୍। ଆଜ୍ଞା, ଭଲ୍ ଲାଗୁଛେ ବୋଲେ ଯୋଗାଯୋଗ କରବେ ଆଉ। ହଁ, ହଁ, ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଆମର୍ ଯେନ୍ କି ଷ୍ଟାର କିବୋର୍ଡିଷ୍ଟ, ତ କେନ୍ତା, ଭଲ୍ ଅଛ? ହଏ ଆଜ୍ଞା, ଭଲ୍ ଅଛେ। ଦର୍ଶକ ବନ୍ଧୁ ମାନକେ ମୋର୍ ନମସ୍କାର। ତ ଆଜିର୍ ପ୍ରୋଗ୍ରାମ କଲ, କେତେ ଭଲ୍ ଲାଗଲା? ଆଜିର୍ ପ୍ରୋଗ୍ରାମ ବି ବହୁତ ଭଲ୍ ଲାଗଲା। ହଁ, ହଁ। ଆଜି ତ ଷ୍ଟାର୍ଟିଂରେ ଆମର ସାଉଣ୍ଡ ଟିକେ ଡିଷ୍ଟର୍ବ ହେବାର୍ ଲାଗି ଯାଉଥିଲା ଯେ ଆମେ ଟିକେ ଚିନ୍ତା କରୁଥିଲୁ ନା, କେନ୍ତା ହେବା, କେନ୍ତା ନାଇଁ ବୋଲି କରି। ଯାହା ବି ହଉ, ସେ ମାଙ୍କର ଦୟାରୁ ଆର୍ ଟିକେ ଭଲ୍ ହିସାବରେ ଚାଲଲା। ଚାଲଲା ପରେ ଆମର ବି ଟିକେ କଲୁ, ଯାହା ବି କିଛି ତ୍ରୁଟି ରହିଲା ସେଟା ସେ କମିଟି ବାଲେ ଏଇଟା କଲେ, ଆମକେ ବି ମାଫ କଲେ, ତ ହେଥିଲାଗି ଆମେ ଟିକେ ଖୁସି ହେ। ଆରୁ ସମସ୍ତେ ଦେଖଲେ, ସକାଲ ପାୱାର ପ୍ରତ୍ୟେକ ଦେଖଲେ, ଆରୁ ବହୁତ ଭଲ୍ ଲାଗୁଛେ ବୋଲି କହିଲେ, ପ୍ରଶଂସା ବି କରୁଛନ୍। ତ ସେ ଠାରୁ ଆରୁ କିଛି ବଡ଼ କଥା ନାଇଁ ନା। ହଁ, ହଁ। ହଏ। ତ ଇ ବାମନିଗୁଡ଼ା ଯେନ୍ ନୂଆ ପାର୍ଟି ଯେନ୍ ଗଣେଶ ପୂଜା ସିଜନ୍ ଆଜକା 8ଟା 10ଟା ପ୍ରୋଗ୍ରାମ କଲା ନା, ମିଶିକରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ସବୁ ଗୋଟେ ନିଜର ନିଜର ଗୋଟେ ଗୋଟେ ବେଳକେ କେନ୍ ବଡ଼ ଭାଇ, ନିଜର ବଡ଼ ଭାଇ ଏନ୍ତା ଲାଗୁଛେ, କେନ୍ ଅଲଗା ଲୋକର ପରା ଲାଗବାର ଏଖାନ୍ ନାଇଁ। ହଁ, ସବୁ ସାଙ୍ଗସାଥି ସବୁ ମିଶିକରି ଅଛୁ, ସବୁ ଗୋଟେ ୟଙ୍ଗ ଷ୍ଟାଫ ଅଛୁ ଆମର ଇନ। ଏଟା ଗୋଟେ ଖୁସି ଲାଗୁଛେ, ବୁଢ଼ା ଲୋକ ଆର୍ ନାଇଁ ନା ଇନ। ହଁ, ହଁ। ତ ଗଣେଶ ପୂଜା ମାହୋଲ ଚାଲିଛେ କେତେ? ଗଣେଶ ପୂଜା ମାହୋଲ ବହୁତ ବଢ଼ିଆ ଚାଲିଛେ। ଆର୍ ଆଗକେ ଏନ୍ତା ଦର୍ଶକ ମାନକେ ବି ମୁଇଁ ବିଶେଷ ଅନୁରୋଧ କରବି କି ଆମକେ ଏନ୍ତା କରି ଭଲ ପାଇବା ଦଉଛନ୍, ଆର୍ ଆମର ନାଟକେ ସକାଲ ପାଇଲେ ଦେଖୁଛନ୍। ଆର୍ ଆଜି ଆମର ବିଏନ ସମଧିର ତାଙ୍କର ବାର୍ଥଡେ ଅଛେ, ତ ଦର୍ଶକ ମାନକେ ମୁଇଁ ବି ଅନୁରୋଧ କରବି, ସମସ୍ତେ କମେଣ୍ଟ କରନ୍, ତାଙ୍କେ ୱିଶ କରନ୍, ଆର୍ ଆମର ଯେନ୍ ଭିଡ଼ିଓ ମାନେ ନୂଆ ନୂଆଟା ଆସୁଛେ ସେଟାକେ ଦେଖନ୍, ଆଉ ଭଲ ଲାଗଲେ ଭଲ ଭଲ କମେଣ୍ଟ ମାନେ କରନ୍। ହଁ। ଆର୍ କାଣା କହିବି, ଆର୍ ଆମକେ ଟିକେ ଆଗକେ ବଢ଼ାବା ଲାଗି ଟିକେ ଚେଷ୍ଟା କରନ୍, ଆର୍ ଆପଣଙ୍କର ସବଙ୍କର ଆଶୀର୍ବାଦ ଥିଲେ ବେଲେ ଆମେ ଟିକେ ଆଗକେ ବଢ଼ି ପାରମୁ। ତ ସମଧି, ଆଜି ତ ମୋର୍ ବର୍ଥଡେ। ଆରୁ ଯେନ୍ ଗଣେଶ ପୂଜା ମାହୋଲ ଚାଲିଛେ, ସେ ଖୁସି ନେ ଗୀତ ପଦେ ଆମର ଅଡ଼ିଏନ୍ସ ମାନକେ ଶୁନେଇ ଦେଲେ ବହୁତ ଭଲ ହେବା। ହଁ, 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 ଶୁନେଇ ଦେବି। ଏଟା ମୋର୍ ଗୁଟେ ଗୀତ, ଏଟା ଆମର୍ ମାମୁଁ ଗୁଟେ ଗାଏସନ୍। ଏଇଟା ମୋର୍ ଗୁଟେ ବି ଫେଭରାଇଟ୍ ଗୀତ ହେ। ତ ସେଟା ମୁଇଁ ଆଜି ଗାଇ ଦେଉଛେଁ। ହେ ମୁଇଁ କାଁ କରମି ଶଶୁର ଘରର ଗାଡ଼ିରେ, ଆରେ ମାଇଝି ତ ମୋର ହିରୋ ହୁଣ୍ଡା ଗାଡ଼ି। ହେ ମୁଇଁ କାଁ କରମି ଶଶୁର ଘରର ଗାଡ଼ିରେ, ଆରେ ମାଇଝି ତ ମୋର ହିରୋ ହୁଣ୍ଡା ଗାଡ଼ି। ଆଜିକାଲିର ପିଲାମାନେ ମାଇଝି ଦେଖି ଯାଏସନ୍, ଗାଡ଼ି ନାଇଁ ବେଲେ ବିହା ନାଇଁ ହେସନ୍। ଆରେ ମୋର୍ ଗାଡ଼ି ସବୁବେଲେ ଫିଟ୍ କରି ଅଛେ ରେ। ଏ ମୁଇଁ କାଏଁ କରମି ଶଶୁର ଘରର୍ ଘଡ଼ିରେ, ମାଇଝି ତ ମୋର୍ ସୁନା ଟାଟା ଘଡ଼ି। ଏ ମୁଇଁ କାଏଁ କରମି ଶଶୁର ଘରର୍ ଗାଡ଼ିରେ, ମାଇଝି ତ ମୋର୍ ହିରୋ ହୁଣ୍ଡା ଗାଡ଼ି। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଏନ୍ତା ଦର୍ଶକ ମାନକେ ଏଣ୍ଟରଟେନମେଣ୍ଟ କରୁଛନ୍ ଆରୁ ମ୍ୟୁଜିକ୍ ମାଧ୍ୟମେ ଦର୍ଶକ ମାନକେ ମନକେ ଘିନି ନିଅନ୍, ଯେନ୍ତା କି ସବୁ ଲୋକର୍ ଦିଲ୍ ନେ ରାଜ କରି ପାରବେ। ହଏ, ସେଟା ଦର୍ଶକ ମାନକେ ବି ମୁଇଁ ବି ତ ବିଶେଷ ଅନୁରୋଧ କରୁଛେଁ ଯେ ଯଦି ଆମର୍ ମ୍ୟୁଜିକ୍ ବି ଯଦି ଭଲ୍ ଲାଗୁଛେ କି କେନ ଖରାପ ବି ଲାଗୁଛେ ବେଲେ କମେଣ୍ଟ କରନ୍, ଆମେ ସେ ଜିନିଷ୍ କେ ଭୁଲ ଥିଲାଟାକେ ସୁଧରାବାର୍ ଲାଗି ଚେଷ୍ଟା କରମୁ। ଆମେ ହେତେ ବି ତ ନାଇଁ ଜାଣଲାର୍ ବଲନୁ, ଯାହା ବି କିଛି ଭୁଲ ଭୁଲା ଥିଲେ ବେଲେ କ୍ଷମା କରବେ। ଆଉ ଆପଣଙ୍କର ଦୟାରୁ ଯଦି କିଛି ଆମକେ ଶିଖବାକେ ମିଲବା ବେଲେ ନିଶ୍ଚୟ ଭାବରେ ଟିକେ କମେଣ୍ଟ କରିକି ଆମକେ ଟିକେ କହେବେ, ଜଣାବେ। ଆମେ ସେଟାକେ, ଆମର୍ ଯେନ୍ଟା ତ୍ରୁଟି ଅଛେ ସେଟାକେ ଆମେ ସେଟା ସୁଧାରବାର୍ ଲାଗି ଚେଷ୍ଟା କରମୁ। ବହୁତ ବହୁତ ଧନ୍ୟବାଦ ସମଧି। ଧନ୍ୟବାଦ। ଦୁଇ ପଦ କଥା ସୁନ୍ଦର ସୁନ୍ଦର କହିଥିବାରୁ ଫିର୍ ଥରେ ଧନ୍ୟବାଦ। ହଁ, ଆପଣକେ ବି, ଆପଣ ବି ଯେନ୍ ସକାଲ ପାଇଲେ ଆମକେ ଲୋକମାନଙ୍କର ନୟନ ଲୋଚନ ପାଖେ ନେଇକରି ଯାଉଛନ୍, ଆର୍ ଇ ଯେନ୍ ୟୁଟ୍ୟୁବ୍ ମାଧ୍ୟମରେ ଆମର୍ ଦର୍ଶକ ବନ୍ଧୁ ମାନଙ୍କର ସଙ୍ଗେ ଯେନ୍ ଜଡ଼ିତ ହେବାର୍ ଲାଗି ଇ ଯେନ୍ ସୁଯୋଗ ଗୋଟେ ଦଉଛନ୍, ତ ମୋର୍ ହୃଦୟରୁ ବି ମୁଇଁ ମୋର୍ ସମଧିକେ ଅନେକ ଅନେକ ଧନ୍ୟବାଦ ଦେବି। ଆର୍ ତାଙ୍କର ଇ ଏନ୍ତି ସେ ଲୋକ୍ ତମର୍ ଭଲିଆ ଏନ୍ତା ଖୁଲା ହୃଦୟ ଲୋକ୍ ତ ଦୁନିଆରେ ଖୋଜଲେ ବି ନାଇଁ ମିଲନ୍। ଆର୍ ମୁଇଁ ଯାହା ଦେଖବାରୁ ମତେ ଆପଣକେ ଖୁବ୍ ଭଲ୍ ଲାଗ୍ସି। I love you ସମଧି। I accept you. ଠିକ୍ ଅଛେ ସମଧି। ଦର୍ଶକ ବନ୍ଧୁ, ନାଟ ସରଲା ପରେ ସବୁ ଖୁଲା ଖୁଲି ଚାଲିଛେ। Happy birthday to you. Happy birthday ମାମୁ। ସବକା ମୁଁ thank you. ମତେ ଏତେ ୱିଶ କରିଥିବାରୁ। Happy birthday. Thank you. Happy birthday to you. Thank you. ଭଲଟା ମିଲୁ। Thank you ବାପା। ବସନ୍ତ ଜନମ କର। ହଁ, ହଁ। ତ ଆଜି ଯେନ୍ ପ୍ରୋଗ୍ରାମ କଲେ କେତେ ଭଲ୍ ଲାଗଲା? ବହୁତ ଭଲ୍ ଲାଗଲା। ଦେଖିପାରୁଥିବେ ମ୍ୟାଡ଼ାମ ମାନେ। ତ ଇଆଡ଼େ ଆର୍ ଗୋଟେ ମ୍ୟାଡ଼ାମ ଅଛନ୍, ସୁହାଦେଇ ମ୍ୟାଡ଼ାମ। ହାଏ କରିଦିଅ ଟିକେ। କେନ୍ତା ଅଛ? ମୁଇଁ ଭଲ୍ ଅଛେଁ। Thank you. ତ ଇଆଡ଼େ ଆମର୍ ବବା ନି ସେ, ମାମୁଁ ହେ। Thank you ଭଞ୍ଜା, ଭଲ୍ ଅଛ? ହଁ, ଭଲ୍ ଅଛେଁ। ଯେ ତମର୍ ଦେହି ଭଲ୍ ନାଇଁ ଥି କେଁ ଆଜି? ଦେହି ତ ଭଲ୍ ନାଇଁ, ମୋର୍ ଭଏସ୍ ଜଣା ପଡୁଛି। ତ ଏସିନ୍ ବି ଭଲ୍ ନାଇଁ, ଗାନା ଗୁନି ଗାଇଲ କେଁ? ନାଇଁ, ଇଆଡ଼େ ମୁଇଁ କାଁ ନାଇଁ, ଯେ ଭଏସ୍ ଭଲ୍ ନାଇଁ ନା ବୋଲଛେ। ନାଇଁ, ମୁଇଁ ତ କୁଟା ଗାଡୁ ପର ଲୋକ, ମୁଇଁ କାଁ କରି ଗାଇବି? ସବୁ ଆଡ଼େ ବର୍ତ୍ତମାନ ନାଇଁ ଆସୁନା ବୋଇଲା ନାଟକେ ବାତିଲ କରବାର ଉପରେ ଯାଉଥିଲୁ ନା ଆମେ। ତ ଖୁସି ଲାଗଲା, କାଁ ଯେ ପ୍ରଶଂସା କରସନ୍ ବୋଲି ମୁଁ କହିଲା ସେ କଥା। ହଁ, ହଁ। ସେମାନେ ବାତିଲ କରନ୍ ବା ନାଇଁ କରନ୍, ହଁ, ହଁ। ସେଟା ଗୋଟେ ବହୁତ ଖୁସି ଲାଗଲା। ହଁ, ହଁ। ଯେ ଆଜି ଆମେ ତମର ମନ ଗାନା ପଦେ ଶୁଣମା। ନାଇଁ ବାପା, ମୋରଟା ମେଳା ପରା ଭଏସ୍ ଅଛେ, ମେଁ କରୁଛେ। ହେଁ? ନାଇଁ କହିପାରେ କିଛି। ତ ମେଳା ହିସାବ ନାଇଁ ଟିକେ ଦିଅ। ନାଇଁ, ମେଳା ପରା ନାଇଁ କହିପାରେ, ମେଁ କରି ନାଇଁ ଜାନେ। ମୋର୍ ଥରର ଗୋଟେ ଲୋକ ଗାଇଦେବେ। କିଏ? ତ ଆମର ଯେନ୍ କି ପ୍ରୀତି ଦାସୀ। ହଁ। କେନ୍ତା, ଭଲ୍ ଅଛ? ମୁଇଁ ଭଲ୍ ଅଛେଁ। Thank you. ତ ଗାନା ପଦେ ଗାଇ ଦିଅ। ବୋଲେ ମୋର୍ ବର୍ଥଡେ ୱିଶ୍ କରୁଛନ୍, ଆରୁ ସେ ଖୁସି ନା ଟିକେ ପଦେ ହେଇଯାଉ। କେନ୍ ତ କହିଲି, ମାନେ ତ ଗୀତ କହିଲେ ହସ। କେନ୍ ହସି, କେ ହସବା? ସେ ଗୀତ। ହଁ। ଯେନ୍ ହସବା ତାର୍ ଦାଁତ ପିଯିବା। ଖାଲି ପଦେ ଖାଲି ଗୁନଗୁନାଲେ କେତେ ବଢ଼ିଆ ହେବା। ପଦେ ଖାଲି ଗୁନଗୁନେଇ ଦିଅ। ଆଜି ଆମର ଝଲକ। ନାଇଁ ମା, ଆମେ ନାଇଁ। ଗାଇ ଦିଅ ଗୋ। କେତେ ସଜେଇ ହେଉଛ ଯେ ମା, କଥା ତୁମର ଜନା ଗଲାନ। ବୁଡ଼ି ବୁଡ଼ି କାଏଁ ପାଏନ୍ ପିଉଛ, କଥା ତୁମର ଜନା ଗଲାନ। ଏ ମା 16 ଯାଇ କରି ଏବେ ତ 17। ହସଉଛେ ହୋଏ। ଖୁବ୍ ସୁନ୍ଦର, ଖୁବ୍ ଭଲ୍। ତ ଦର୍ଶକ ବନ୍ଧୁ, ଯେନ୍ କି ଆମର ହିରୋଇନ ରୋଶନ ସଜାସଜି ଚାଲି, ସଜେଇ ହେଇକରି ଖୁଲା ଖୁଲି ଚାଲିଛେ। ତ କେନ୍ତା ଅଛ? ଭଲ ଅଛେ। ହ୍ୟାପି ବର୍ଥଡେ କାକା। Thank you ଗୋ ଝି। ବର୍ତ୍ତମାନ ଆମର ନାଟ୍ ହେଲା, ସରି ଯାଇଛେ। ହଁ। ତ ଏବେ ମେକଅପ୍ ଖୋଲା ଖୋଲିଛେ। ତ ଆଜି ଆମର କାକାର ବର୍ଥଡେ ଅଛେ, ହେତାର୍ ଲାଗି ମୁଇଁ ଗାନା ଗୋଟେ ଗାଇ ଦେଇଛେ। ଆକ୍ଚୁଆଲି କିଛି ଗାନା ବି ମତେ ମନେ ନାଇଁ ନା, ଫିର୍ ବି ମୁଇଁ ଗାଇ ଦେଇଛେ। ହଁ, ହଁ। ଫ୍ରେଣ୍ଡସିପ୍ ନଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଡିଲିଟ୍ ଦେବ ନ ମାରି। ଏ ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ। ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ। ପଛେ ନାଇଁ କରବ ଗାଲି। ଏ ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ହୋଟେଲ ନ ଖାନା ପିନା, ସ୍କୁଟି ନ ଆନା ଜାନା, ଭୁଲି ଯିବ ଗୋ ରସିଆ। ମତେ କେବେ ଭଲ୍ ପାଉଥିଲ ବୋଲି ଗୋ, ନାଇଁ କରବ ଗୋ ହୁରିଆ। ହୋଟେଲ ଥି ଖାନା ପିନା, ସ୍କୁଟି ନ ଆନା ଜାନା, ଭୁଲି ଯିବ ଗୋ ରସିଆ। ମତେ କେବେ ଭଲ୍ ପାଉଥିଲ ବୋଲି ଗୋ, ନାଇଁ କରବ ଗୋ ହୁରିଆ। ଏ ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ। ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ। ପଛେ ନାଇଁ କରବ ଗାଲି। ଏ ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ଖୁବ୍ ସୁନ୍ଦର, ଖୁବ୍ ମିଠା ଭଏସ। Thank you. କାକେର ଭଲିଆ ଲାଗୁଛେ ତମର ଆବାଜ ଗୋଟେ। ତ ବରାତି କେବେ ଆଇବେ କାଁ? ବରାତି ଆସି ସାରଲା ନା, ଆରେ ହିରୋ ବି ମରିଗଲା ନା। ବର୍ତ୍ତମାନ ଆମର ନାଟ ବି ସରିଗଲା। ପିନ୍ଧାନି ସରଲା, ବରାତି ଆଇଲେ, ଆମକୁ ପଦେ ନାଇଁ ଜନାଲ। କାକା, ତମେ ବସିଥିଲ, ତମେ ସୁଟିଂ କରିଛ, ଆଜି ଛାଡ଼ବ ନା, ମୁଇଁ ଜାନିଛେ। ତମେ ଦେଖିଛ, ଛାଡ଼ଲ ନା କେ ଦେଖ। ହଁ। ତମେ ଦେଖିଛ, ଲାଷ୍ଟ ତକ ଦେଖିଛ, ମାନେ ଆମର ମ୍ୟାରେଜ ଫ୍ୟାରେଜ ସବୁ କିଛି ସରିଗଲା, ନାଟ ବି ସରିଗଲା। ପିଲା ଛୁଆ ବି ହେବାର ଟାଇମ ହେଇଗଲା ନା ବୋଲ। ପିଲା ଛୁଆ ପିଲା ଛୁଆ ନାଇଁ ହେ ନା ଗୋ। ପିଲା ଛୁଆ ହେଲେ ତ ନାଟ ବେଶୀ ଲମ୍ବା ହେଇଯିବା। ଠିକ୍ ଅଛି, ଠିକ୍ ଅଛି। ହେଟା ପାର୍ଟ 2 ରେ ହବା ନା? ପାର୍ଟ 2, ପାର୍ଟ 2 ରେ ହବା। ସିଓର, ପାର୍ଟ 2 ସିଓର ଆମେ ଏନ୍ତା କରିକି। ଠିକ୍ ଅଛି, ଠିକ୍ ଅଛି, ଧନ୍ୟବାଦ। ହଁ। ଶୁଣ, ଆମର ନାଟ ତ ବର୍ତ୍ତମାନ ସରି ଯାଇଛେ। ତ କାକାର ଚ୍ୟାନେଲ କେ ହେଲା ସବସ୍କ୍ରାଇବ କରନ୍, ଲାଇକ୍ କରନ୍, ସେୟାର କରନ୍। କାଏଁ ଯେ କି ବେଲେ ଆମର ବାମନିଗୁଡ଼ା ନାଟ କେ ଯେତେ ବି ଦର୍ଶକ ବନ୍ଧୁ ଭଲ ପାଇବା ଦଉଛନ୍, ସବୁ ନାଟ କାକା ଅପଲୋଡ କରୁଛନ୍। ତ ଯେତେ ବି ଆମର ନାଟ ଅପଲୋଡ ହେଲେ ଆପଣମାନେ ଦେଖିପାରବେ। ତ କାକାର ଚ୍ୟାନେଲ କେ ସବସ୍କ୍ରାଇବ କରନ୍, ଯେହେତୁ ଆମର ନୂଆ ନୂଆ ଭିଡ଼ିଓ ଆଇଲେ ଆପଣମାନେ ନିଶ୍ଚୟ ଭାବରେ ଦେଖିପାରବେ। Thank you. ତ ମୋର୍ ଭଞ୍ଜା ଯେନ୍ କି ବାଣୁଗୁଡ଼ା ନାଟକର ଷ୍ଟାର ହିରୋ, ତ ଆଜି ପ୍ରୋଗ୍ରାମ କେନ୍ତା ଭଲ୍ ଲାଗଲା? ତ ପହିଲା ତ ହ୍ୟାପି ବର୍ଥଡେ ମାମୁ। Thank you ଭଞ୍ଜା। ଭଲ୍ ଅଛ? ହଏ, ଭଲ୍ ଅଛେଁ। ତ ଆଜି ଯେନ୍ ପ୍ରୋଗ୍ରାମ କଲେ କେତେ ଖୁସି ଲାଗୁଛେ? ଆଜି ତ ବହୁତ ଖୁସି ଲାଗଲା। ହଁ, ହଁ। ହଏ। ଆରୁ କାଣା କହେବ ଅଡ଼ିଏନ୍ସ ମାନକେ? ଯେତେ ଆମର ଅଡ଼ିଏନ୍ସ ଯେତେ ଅଛନ୍, ହଁ। ଆମର ବାମନିଗୁଡ଼ା ନାଟକେ ଭଲ ପାଇବା ଦିଅନ୍। ହଁ। ଆଉ ଏତ୍କି କହିବି। ହଁ। ଲାଇକ୍ କର, ଆଉ ଆମର ମାମୁଁ ଚ୍ୟାନେଲକେ ଲାଇକ୍ କରନ୍, ସବସ୍କ୍ରାଇବ କରନ୍, ହଁ। ସେୟାର କରନ୍। ଠିକ୍ ଅଛେ ଭଞ୍ଜା, ଧନ୍ୟବାଦ। ତ ଭଞ୍ଜା, ଆଜକେ ମିନିମମ୍ 8-9 ମାସ ହେଇଗଲା ଯେନ୍ କି ଅନୁଷ୍ଠାନେ ଯୋଡ଼ି କରି ଅଛନ୍। ଆଜ୍ଞା। ତ ସେନର୍ ଆମର ମ୍ୟାନେଜର ବାବା ଅଛନ୍, କେତେ ଭଲ ପାଇବା ଦେସନ୍ ଆରୁ କେନ୍ତା ଟ୍ରିଟ୍ କରସନ୍? ନାଇଁ, ସେଟା ତ ମୁଇଁ ବେଲେ କହିବି ବେଲେ ବି ଖୁବ୍ ବହୁତ କମ୍ ହେଇଯିବା। ହଁ। କେଥିର୍ ଲାଗି ବେଲେ ବହୁତ ଟ୍ରିଟମେଣ୍ଟ କରସନ୍ ଆର୍ ବହୁତ ବେଲେ ମାନେ ବୁଝାବୁଝି କରସନ୍, ଖୁବ୍ ଭଲ୍ ଲାଗ୍ସି ମକେ। ହଁ, ହଁ। ହଁ। ତ ଏବେ ଯେନ୍ ଗଣେଶ ପୂଜା ମାହୋଲଟା ଚାଲିଛେ, କେତେ ଖୁସି ଲାଗୁଛେ? ଯେନ୍ ପ୍ରୋଗ୍ରାମ ଉପରେ ପ୍ରୋଗ୍ରାମ କରୁଛନ୍, 27 ତାରିଖ ବାରି କରି ଆଜକେ 7 ତାରିଖ ହେଇଗଲାନ। ଏନ୍ତା କଣ୍ଟିନ୍ୟୁ ପ୍ରୋଗ୍ରାମ କରବାର୍ ଲାଗି ବହୁତ ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଦେହ ମୁଡ୍ କେନ୍ତା, ଭଲ୍ ରହୁଛେ? ଏନ୍ତା ତ ମାମୁ। ତ ତମେ ନିଜେ ରୋଲ୍ କରସ, ହିରୋ ରୋଲ୍ କରସ, ଗାଡ଼ି ଚଲାସ, ସେ ଭିତରେ କାଣା ଅସୁବିଧା ହେସି କେଁ? ଅସୁବିଧା ତ ବୋଧେ ଭଗବାନ ଦୟାରୁ କିଛି ନାଇଁ ହେବାର୍ ତ। ହଁ, ହଁ। ଘରେ କେତେ ସପୋର୍ଟ କରସନ୍ ଭଞ୍ଜା, ଟିକେ କହିଦିଅ। ଘରେ ତ ମକେ ବହୁତ ସପୋର୍ଟ କରସନ୍, ଘରେ ସପୋର୍ଟ ନାଇଁ କଲେ କିଛି ନାଇଁ ହେଇପାରେ। ହଁ, ହଁ। ତ ସେ ଖୁସି ନା ଆମ ଦର୍ଶକ ମାନଙ୍କର ଲାଗି ଗୀତ ପଦେ ହଉ। ନିଶ୍ଚୟ ଭାବରେ ହେବା। ହଁ, ହଁ। ଏଇ ରୂପା ଝରଣା ସରୁଆ ବାଲିରେ, ରୂପା ଝରଣା ସରୁଆ ବାଲିରେ ଦିଶଇ ଶୋଭିତ। ଫୁଲ ଫଗୁଣରେ, ଫଗୁଣରେ ଉପଗତ ମୁଁ ନବୀନ ପ୍ରଶାନ୍ତ। କୁଆଁରା ଏ ମନ ମୋର ବେସାରା ଚଢ଼େଇ, ବସା ଖୋଜୁଅଛି ବୁଲି ବୁଲି ଉଡ଼ି ଉଡ଼ି, ସେ ବୁଲି ଉଡ଼ି ଉଡ଼ି। ଆସରା ଲୋଡ଼ୁଛି ହେଲେ ଆସରା ପାଏନା, ଉଡ଼ି ବୁଲୁଅଛି ସେ ଝାଡ଼ିଲାଣି ଡେଣା, ସେ ଝାଡ଼ିଲାଣି ଡେଣା। ନୀଳ ନଭର ପାଶେ ଲେଖଇ ଗୀତିକା, ନଭର ପାଶେ ଲେଖଇ ଗୀତିକା ସୁଧାଂଶୁ ହରଷ। ଫୁଲ ଫଗୁଣରେ, ଫଗୁଣରେ ଉପଗତ ମୁଁ ନବୀନ ପ୍ରଶାନ୍ତ। ତ ଖୁବ୍ ସୁନ୍ଦର ଲାଗଲା ଭଞ୍ଜା। ଇଟା ଆମର୍ ଭେନେଇ। ହଁ। ଇଟା ଯେ ଆମର୍ ଭେନେଇକେ ମୁଇଁ ବେଶୀ ବେଶୀ ପିଟସି ନା ମୁଇଁ। କୁରକୁଟା କୁରକୁଟା କରି ମାରସି ନା ପୁରା। ସତ କେଁ? ହଏ। ହଁ, ହଁ। ଇଟା ହଉଛେ ଆମର୍ ମାମୁର୍ ପିଲା। ହଁ, ହଁ। ଆର୍ ମୁଇଁ ହଉଛେ ତାକର୍ ମାମୁର୍ ପିଲା। ହେନ୍ତା କେଁ? ହଏ। ସଲାମ ମେନା ଭାଇ। ହଏ। ହଁ, ହଁ। ତ ଭଞ୍ଜା, ତ ଆର୍ ଗୋଟେ ଗୀତ ଭଲ୍ ଲାଗୁଥିଲା ଯେ ଗଭାରେ ତୋର ରଜନୀଗନ୍ଧା, ସେଟା ମାନେ ତ ଗୋଟେ ଗୀତ। ତ ଆର୍ ଗୋଟେ କଥା, ମୋର୍ ଟୁକେଲ୍ ଗୋଟେ କେବେ ନେବ, ସେ କଥା ମତେ କହିଦିଅ। ଏଟା ତ ତମେ କେତେ ଦବ ସେ? ମାଗି ଆଇଲେ ତ ଯାମୁ। ଯିମା, ଯିମା। ହଁ, ହଁ। ସରୁ, ପ୍ରୋଗ୍ରାମ ମାନେ ସରୁ। ହଁ। ଦଶହରା ସରୁ। ଠିକ୍ ଅଛେ, ଠିକ୍ ଅଛେ। ତ ସେ ଗାନା ପଦେ ଆମର୍ ଟୁକେଲ୍ ଲାଗି ଟିକେ ଗାଇଦିଅ। ଗଭାରେ ତୋର ରଜନୀ। ହଁ, ହଁ। ଆର୍ ତୋର ମନ ଯେନ୍ଟା। ହଁ। ଗଭାରେ ତୋର ରଜନୀଗନ୍ଧା, ଗଭାରେ ତୋର ରଜନୀଗନ୍ଧା ସୁନ୍ଦର ଲାଗୁଛି, ସୁନ୍ଦର ଲାଗୁଛି। ନୂଆ ସଜନୀ ହୃଦୟ ରାଣୀ ଧରା ଦେଇଲୋ ଖସି ଯିବନି। ନୂଆ ସଜନୀ ହୃଦୟ ରାଣୀ ଧରା ଦେଇଲୋ ଖସି ଯିବନି। ତୁ କଇଁ ମୁଁ ତୋର ଶଶୀ, ଶଶୀ, ଶଶୀ। ସୁନ୍ଦର ଲାଗୁଛି, ସୁନ୍ଦର ଲାଗୁଛି। ବହୁତ ବଢ଼ିଆ ଭଞ୍ଜା। ଗଭାରେ ତୋର ରଜନୀଗନ୍ଧା। ବହୁତ ବଢ଼ିଆ ଭଞ୍ଜା, ବହୁତ ସୁନ୍ଦର। ତ ଏତେ ମିଠା ଭଏସ, ମିଠା ଗଲା ଅଛେ। ତ ଏନ୍ତା କଳାକାର ଜୀବନଟାକେ ଏନ୍ତା ଜାରି ଥାଉ ଆରୁ ଏଣ୍ଟରଟେନମେଣ୍ଟ ଦର୍ଶକମାନଙ୍କର ଲାଗି ଭେଟି ଦେଉଥାଉ। ଆରୁ ବାମୁନିଗୁଡ଼ା ନାଟକକେ, ହଁ, ଠିକ୍ ଅଛେ। ଆରୁ ଆମର୍ ଭଞ୍ଜା ସାଙ୍ଗେ ଆମର୍ ମାମୁଁ ମିଶୁଛନ୍। ଭଞ୍ଜା ଆର୍ ମାମୁଁ ହୋ, ଦୁଇ ଲୋକ୍। ମୋର୍ ମାମୁଁ ଆର୍ ମୋର୍ ଭଞ୍ଜା। ମାମା। ହଁ। ସେ ହଉଛନ୍ ଛୋଟଟା ବେଲୁ କଳାକାର। ହଁ। ତାଙ୍କର୍ ଗାଁରେ ଭଜନ ସନ୍ଧ୍ୟା ଯେତେବେଳେ ବଜଉଥିଲି, ହଁ। ଛୋଟଟା ବେଲୁ ସେ ଗୀତ ଗାଉଥିଲେ। ହଁ, ହଁ। ଛୋଟଟା ବେଲୁ ନା। ଛୋଟଟା ବେଲୁ। ମୋଟା ହେଇଗଲେ ମୁଇଁ ରାତିରେ ଚିହ୍ନି ନି ପାରୁଛେ, ଯେନ୍ତା ହେଇଗଲା। ହଁ, ହଁ। ତ ଆଜି ଯେନ୍ ଭେଟି କରି କେତେ ଖୁସି ଲାଗୁଛେ? ପୁରା ଖୁବ୍ ବଢ଼ିଆ ଲାଗଲା। ହଁ, ହଁ। ଜାନଲ ଯେ। ହଁ। ଛୋଟଟା ବେଲୁ ସିଙ୍ଗର ସେ, କଳା ପ୍ରତି ତାଙ୍କର ବହୁତ ରୁଚି। ହଁ। ଯେତେବେଲେ ଗାଁରେ ଭଜନ ସନ୍ଧ୍ୟା ଚାଲିଥିଲା, ହଁ। ସେ ବି ଗୀତ ଗାଉଥିଲେ। କେନ୍ଟା ଗାଉଥିଲ? ମୁଇଁ ସେତେବେଲେ ଗୋଟେ ଭଜନ ଗୋଟେ କହୁଥିଲି, ସେଟା ବୋଇଲେ ରୂପା ବଗିଚାରେ ତ ସୁନାର ଫୁଲ। ହଁ। କାଲିଆ ଭଜନ ଗୋଟେ ଥିଲା। ତ ସେଟା ଯେନ୍ କି ସେ ମୋର୍ ମାମୁଁ ତମକେ ଡେଡିକେଟ୍ କରିଛନ୍, ସେଟା ପଦେ ଶୁନେଇ ଦିଅ। ବେଶୀ ନାଇଁ, ଗୋଟେ ଲାଇନ୍, ଗୋଟେ ପଦ ଖାଲି। ଶହେ ଭକତରେ ତୁ ଗୋଟେ ଠାକୁର, ସତ କହ କାଳିଆ ତୁ ହବୁ କାହାର? ହବୁ ତୁହି ଯଶୋଦାର, ହବୁ ତୁହି ଯଶୋଦାର ନା ଦେବକୀର? ଶହେ ଭକତରେ ତୁ ଗୋଟେ ଠାକୁର। ତ ବହୁତ ସୁନ୍ଦର ଲାଗଲା ଭଜନକେ ବି, ଏତେ ଯେନ୍ କି ସେ ରୂପା ବଗିଚାରେ ସୁନାର ଫୁଲ ସେ ସ୍ୱରରେ ଆନିକରି ଭଜନକେ ବି ଏତେ ସୁନ୍ଦର ଭାବରେ ଗାଉଛନ୍, ବହୁତ ଭଲ ଲାଗୁଛେ। ମୋର ମାମୁଁ ଲେଖି କରି ଦେଇଥିଲେ ମତେ। ହଁ, ହଁ। ସେ ଏବେ ମୋଟା ହେଇଗଲେ, ସେ ପତଲା ଥିଲେ। ଖୁବ୍ ଛୋଟଟା ବେଲୁ ସେ ତାଙ୍କର ଠିକ୍ ଅଛେ, ଠିକ୍ ଅଛେ। କଳା ପ୍ରତି ବହୁତ ତାଙ୍କର। ଠିକ୍ ଅଛେ, ଠିକ୍ ଅଛେ, ଏନ୍ତା ଧନ୍ୟବାଦ। ତ ଆମକେ ସକାଳ ସକାଳ ଏନ୍ତା ମିଠା ଗୀତ ମାନେ ଟିକେ ଶୁନେଇ ଦେଇଥିବାରୁ। ଠିକ୍ ଅଛେ।